ܫܠܡܐ ܠܘܟܘܢ ܝܠܘܦ̈ܐ ܘܐܒܗ̈ܐ ܘܪ̈ܒܝܢܐ ܡܝܩܪ̈ܐ. ܐܢܐ ܡܕܪܫܢܐ ܗܘܝ ܐܠܝܩܘ، ܡܕܪܫܢܐ ܕܛܝܒܢܘܬܐ ܕܢܨܝܒܝܢ. ܬܦܩܢ ܒܝܘܟܘܢ ܕܡܩܪܒܢܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝܐ، ܣܕܪܐ ܬܪܝܥܣܝܪܝܐ، ܘܦܣܘܩܐ ܪܒܝܥܝܐ ܕܝܠܗ ܒܘܬ ܬܘܩܢܐ ܓܝܕܝܐ ܘܗܕܡ̈ܐ ܕܪܚܫܐ. ܫܩܝܠ ܠܢ ܓܘ ܕܪܫܐ ܥܒܝܪ̈ܐ ܠܣܗܡܐ ܕ4:1 ܘ4:2 ܘ4:3، ܕܪܫܐ ܩܕܡܝܐ ܡܢܗ، ܘܚܙܐ ܠܢ ܓܘܗ ܕܐܝܬܠܢ ܗܕܡ̈ܐ ܕܪܚܫܐ ܘܡܩܒܠܢ̈ܐ ܪ̈ܚܫܝܐ، ܘܫܩܝܠ ܠܢ ܗܕܡܐ ܕܐܕܢܐ ܕܝܠܗ ܫܡܥܬܐ ܘܬܘܩܠܐ ܕܒܪܝܐ ܓܘܝܗܝ. ܗܕܝܐ ܒܫܩܠܚ ܥܝܢܐ ܘܚܙܝܬܐ، ܚܙܐ ܕܐܟܝ ܒܪܝܐ ܒܝܕ ܥܝܢ̈ܐ. ܒܐܡܪܐ ܚܙܝܬܐ ܒܪܝܐ ܒܝܕ ܥܝܢ̈ܐ، ܘܥܝܢ̈ܐ ܝܠܗܝ ܗܕܡ̈ܐ ܡܕܝܠܢܝ̈ܐ ܓܘ ܝܕܥܬܐ ܕܒܗܪܐ، ܘܡܫܢܝܬܐ ܕܫܚܘܠ̈ܐ ܓܝܕܝ̈ܐ ܪ̈ܚܫܝܐ ܠܦܢܝܬܐ ܕܕܡܓܐ ܕܣܡܣܡܝ ܠܚܙܝܬܐ. ܐܚܢܝ ܐܢܐ ܦܢܝܬܐ ܐܡܝܪܚ ܗܘܐ ܠܗ ܓܘ ܛܒܥܐ ܒܬܪ ܪܫܝܐ ܕܩܠܦܬܐ ܕܕܡܓܐ، ܬܡܐ ܦܝܫܝ ܡܦܘܫܩܐ ܫܚܘܠ̈ܐ ܪ̈ܚܫܝܐ ܕܚܙܝܬܐ ܐܬܝܢܐ ܐܠܗ ܡܢ ܥܝܢ̈ܐ. ܒܐܡܪܐ ܥܝܢܐ ܝܠܗ ܕܡܝܢܬܐ ܠܓܘܬܐ ܚܠܝܠܬܐ ܡܠܝܬܐ ܒܫܟܠܐ. ܓܘܬܐ ܡܠܝܬܐ ܒܫܟܠܐ، ܦܠܚܝ ܪ̈ܘܟܒܐ ܕܥܝܢܐ ܥܡ ܚܕܕܐ، ܟܠܗ ܐܢܐ ܪ̈ܘܟܒܐ ܕܐܬܚ ܫܩܠܚ ܠܗܝ، ܝܠܗ ܒܣ ܩܐ ܡܢܦܠܬܐ ܕܒܗܪܐ ܥܠ ܫܒܟܝܬܐ، ܬܡܐ ܕܐܝܬ ܡܩܒܠܢ̈ܐ ܪ̈ܚܫܝܐ ܒܗܪ̈ܝܐ ܓܘ ܫܒܟܝܬܐ. ܐܝܢܐ ܣܗܡܐ ܐܚܪܢܐ ܕܥܝܢܐ ܝܠܗ ܒܠܚܘܕ ܩܐ ܡܢܦܠܬܐ ܕܨܘܪܬܐ ܒܗܪܝܬܐ ܥܠ ܕܐܝܐ ܫܒܟܝܬܐ. ܘܝܠܗ ܛܒܩܐ ܓܘܝܐ ܡܢ ܥܝܢܐ ܕܬܥܒܕܐ ܒܒܗܪܐ. ܕܝܠܗ ܓܘܝܐ ܕܥܝܢܐ، ܫܛܚܐ ܓܘܝܐ ܕܥܝܢܐ، ܬܡܐ ܕܦܝܫܝ ܝܕܝܥܐ ܒܗܪܐ ܘܕܐܟܝ ܗܘܐ. ܐܝܟ ܕܚܙܝܐ ܓܘ ܕܐܗܐ ܐܣܟܝܡܐ، ܐܝܬܠܘܟ ܐܢܐ ܡܢܘ̈ܬܐ ܒܪܝܐ ܕܥܝܢܐ، ܐܝܢܐ ܠܐ ܓܘܝܐ ܕܥܝܢܐ ܓܘ ܕܐܗܐ ܦܢܝܬܐ ܐܝܐ ܣܡܘܩܬܐ ܕܚܙܝܐ ܠܗ ܩܪܝܚ ܠܗ ܒܫܡܐ ܕܫܒܟܝܬܐ، ܘܐܝܐ ܫܒܟܝܬܐ ܬܡܐ ܒܗܘܝ ܡܩܒܠܢ̈ܐ ܒܗܪ̈ܝܐ، ܩܕ ܝܕܥܝ ܠܨܘܪܬܐ ܕܝܠܗ ܢܦܠܐ ܥܠܗ ܒܝܕ ܒܗܪܐ. ܫܩܠܚ ܐܢܐ ܪ̈ܘܟܒܐ ܒܪܝܐ. ܒܐܡܪܐ ܥܒܪ ܒܗܪܐ ܩܕܡܐܝܬ ܥܒܪ ܛܒܩܐ ܡܣܬܪܢܐ ܣܚܝܚܐ ܡܫܡܗܐ ܒܩܪܢܐ. ܐܘܐ ܛܒܩܐ ܕܩܪܢܐ ܕܥܝܢܐ ܝܠܗ شفاف، ܡܣܬܪܢܐ ܝܠܗ ܕܚܡܐ ܪܘܟܒܐ ܓܘܝܐ ܕܥܝܢܐ، ܐܡܪܚ ܠܗ ܣܚܝܚܐ ܝܥܢܝ شفاف، ܒܩܪܚ ܠܗ ܒܫܡܐ ܕܩܪܢܐ. ܘܡܢܗ ܒܥܒܪ ܠܒܘܬܐ. ܒܘܬܐ ܐܗܐ فراغ ܝܠܗ، ܝܢ ܐܗܐ فراغ ܓܘ ܕܥܝܢܐ، ܐܝ ܩܪܚ ܠܗ ܒܫܡܐ ܕܒܘܬܐ. طبعا ܐܝܐ ܠܐ ܝܠܗ ܟܘܡܬܐ، وإنما ܐܝ ܣܦܘܩܬܐ ܝܠܗ، ܐܟܐ فراغ ܝܠܗ، ܕܝܠܗ ܡܒܝܘܢܐ ܡܓܘܗ ܫܒܟܝܬܐ ܕܝܠܗ ܠܐ ܓܘܝܐ ܕܥܝܢܐ. ܝܥܢܝ ܥܒܪ ܕܐܝܐ ܒܘܬܐ ܡܨܬ ܚܙܬ ܪܘܟܒܐ ܕܐܝܬ ܓܘܗ، ܡܨܬ ܚܙܬ ܠܛܠܝܚܬܐ ܕܝܠܗ ܢܦܠܬܐ ܒܪܐ، ܘܪܚܩܐ ܡܢܗ ܐܬܝܐ ܝܠܗ ܫܒܟܝܬܐ. ܦܥܒܪ ܕܐܘ ܦܬܚܐ ܕܒܘܬܐ ܩܪܚ ܠܗ ܐܗܐ ܒܘܬܐ. ܡܢ ܩܪܢܐ ܥܒܪܐ ܝܠܗ ܐܝ ܛܒܩܐ ܣܚܝܚܐ ܕܝܠܗ ܒܪܝܐ، ܘܥܒܪܐ ܝܠܗ ܠܒܘܬܐ، ܘܝܠܗ ܦܬܚܐ ܕܡܡܛܐ ܠܓܘܝܐ ܕܥܝܢܐ. طبعا ܐܝܐ ܒܘܬܐ ܒܚܕܟܡܐ ܥܕܢܐ ܒܚܙܬܐ ܐܝ ܪܘܚܐ ܓܘ ܒܗܪܐ ܟܘܦܐ، ܒܚܙܬܐ ܦܝܫܬܐ ܓܘܪܬܐ ܐܝܡܢ ܕܗܘܬ ܓܘ ܚܕ ܕܘܟܬܐ ܚܫܟܢܬܐ، ܘܥܝܩܐ ܓܘ ܒܗܪܐ ܚܝܠܢܐ ܐܝܡܢ ܕܦܠܛܬ ܩܡ ܫܡܫܐ ܒܚܙܬܐ ܐܗܐ ܒܘܬܐ ܦܝܫܬܐ ܙܥܘܪܬܐ. طبعا ܐܝܐ ܟܠܗ ܝܠܗ ܩܒܠܬܐ ܠܐ ܨܒܝܢܝܬܐ، ܫܠܛܢܝ ܥܠܗ ܥܩܒܪܝܬܐ ܡܢ ܟܘܡܐ ܕܥܝܢܐ، ܐܚܢܝ ܐܡܪܚ ܠܗ ܟܘܡܐ ܕܥܝܢܐ، ܐܝܢܐ ܐܝ ܕܘܙܘܬܐ ܡܓܘܢܐ ܝܠܗ، ܠܐ ܝܠܗ ܟܘܡܐ ܕܥܝܢܐ أبدا، ܐܝܢܐ ܓܘܢܐ ܗܘܐ، ܕܗܘܝ ܟܪܝܚܐ ܒܝܗ. طبعا ܐܝܐ ܓܘܢܐ ܕܥܝܢܐ ܝܠܗ عضلات، ܝܠܗ ܥܩܒܪܝܬܐ، ܐܝܬ ܒܝܗ myelin، ܩܢܛܪܢܝܬܐ ܡܫܚܠܦܐ، ܐܢ ܗܘܝ ܓܘܢܐ ܕܥܝܢܐ ܚܫܟܢܐ، بمعنى ܐܝܬ ܒܗ myelin ܒܟܡܝܘܬܐ ܪܒܬܐ، ܝܥܢܝ ܒܚܠܬܐ ܠܐ myelin، ܐܝܢܐ ܨܒܥܐ ܕܡܝܠܢܝܢ، ܨܒܥܐ ܕܡܝܠܢܝܢ، ܗܘܝ ܗܘܐ ܓܘ ܕܐܢܝ ܥܩܒܪܝܬܐ ܒܟܡܝܘܬܐ ܪܒܬܐ، ܐܝܢܐ ܐܢ ܗܘܐ ܓܘܢܐ ܕܥܝܢܐ ܦܩܘܚܐ، ܝܥܢܝ ܨܒܥܐ ܕܡܝܠܢܝܢ ܓܘܗ ܒܘܫ ܒܨܘܪܐ ܝܠܗ. ܐܝܐ ܓܘܢܐ ܕܟܘܡܐ ܕܥܝܢܐ ܝܢ ܡܓܘܢܐ ܕܥܝܢܐ ܐܬܐ ܠܢ ܡܢ ܕܐܟܐ. ܘܐܢܐ ܐܡܪܚ ܥܩܒܪܝܬܐ ܝܠܗ ܐܢܝ ܕܡܫܠܛܢܝ ܥܠ ܪܘܚܬܐ ܕܒܘܬܐ ܘܥܝܩܬܐ. ܐܝܐ بالنسبة ܓܘܢܐ ܕܥܝܢܐ. ܒܬܪ ܥܒܪܬܐ ܕܒܗܪܐ ܥܒܪ ܒܘܬܐ، ܦܐܕ ܒܚܕ ܪܘܟܒܐ ܒܠܘܪܝܐ ܟܘܣܬܢܝܐ ܕܦܬܘܬ̈ܐ ܡܫܡܗܐ ܒܛܠܝܚܬܐ. ܐܝܐ ܛܠܝܚܬܐ ܝܠܗ، ܢܦܠܐ ܝܠܗ ܡܚܕܢܐܝܬ ܒܬܪ ܦܬܚܐ ܕܒܘܬܐ. ܛܠܝܚܬܐ ܐܝܟ عدسة اعتيادية ܝܠܗ ܟܘܣܬܢܝܬܐ ܝܢ ܡܩܥܪܐ ܕܦܬܘܬ̈ܐ. ܚܠܨܝ ܥܩܒܪ̈ܝܬܐ ܡܛܝܐ ܒܛܠܝܚܬܐ ܠܐܣܟܝܡܐ ܕܛܠܝܚܬܐ. ܐܢܝ ܥܩܒܪ̈ܝܬܐ ܝܠܗ ܐܣܝܪ̈ܐ ܒܛܠܝܚܬܐ ܒܟܠܝܗܝ ܓܒܢ̈ܐ. ܐܝܡܢ ܕܚܠܨܝ ܐܢܝ ܥܩܒܪ̈ܝܬܐ، ممكن ܐܝܐ ܛܠܝܚܬܐ ܦܝܫܐ ܢܩܝܬܐ، ܘܐܝܡܢ ܕܦܫܩܝ ܐܢܝ ܥܩܒܪ̈ܝܬܐ، ممكن ܛܠܝܚܬܐ ܦܝܫܐ ܚܠܡܬܐ. فإذن ܐܝܐ ܛܠܝܚܬܐ ܝܠܗ ܪܟܝܟܬܐ، ܠܐ ܝܠܗ ܐܝܟ ܛܠܝܚܝܬ̈ܐ ܕܚܙܝܬ ܠܗܘܢ ܓܘ ܟܝܢܘܬܢ ܕܙܓܘܓܝܬܢܝ̈ܐ ܘܦܠܣܬܝܟܝ̈ܐ، ܐܢܝ ܚܕ ܥܓܪܐ ܝܠܗܝ. ܐܝܢܐ ܕܥܝܢܘܟ ܠܐ، ܟܐ ܫܚܠܦܐ ܚܠܝܡܘܬܐ ܡܢ ܢܩܝܕܘܬܐ ܗܠ ܚܠܝܡܘܬܐ، حسب ܗܘ ܡܢܕܝ ܕܒܥܝܬ ܚܙܝܬ، ܐܢ ܝܠܗ ܩܘܪܒܐ ܝܢ ܪܚܩܐ، ܗܕܟܐ ܐܦ ܛܠܝܚܬܐ ܦܝܫܐ ܚܠܡܬܐ ܐܢ ܗܘܐ ܡܢܕܝ ܪܚܩܐ، ܘܦܝܫܐ ܢܩܝܬܐ ܐܢ ܗܘܐ ܡܢܕܝ ܩܘܪܒܐ ܕܥܝܢܘܟ. إذن ܐܝܐ ܟܠܗ ܒܪܝܐ ܒܚܠܨܬܐ ܕܥܩܒܪ̈ܝܬܐ ܡܛܝܐ ܒܛܠܝܚܬܐ ܐܣܟܝܡܐ، ܐܢܝ ܡܨܝ ܕܥܒܕܝ ܠܐܣܟܝܡܐ ܕܛܠܝܚܬܐ، ܟܕ ܬܘܪܐ ܙܠܓܐ ܒܗܪܝܐ ܕܥܒܪܝ ܠܥܝܢܐ ܠܢܦܠܬܐ ܕܨܘܪܬܐ ܒܗܪܝܬܐ ܥܠ ܫܒܟܝܬܐ. ܟܠܗ ܐܝܐ ܙܘܥܐ ܕܛܠܝܚܬܐ ܝܠܗ ܒܠܚܘܕ ܩܐ ܡܛܟܣܬܐ ܕܒܘܩܪܐ ܝܢ focus ܕܨܘܪܬܐ ܕܝܠܗ ܥܒܪܐ، ܩܕ ܢܦܠܐ مباشر ܥܠ ܛܠܝܚܬܐ، ܥܠ ܫܒܟܝܬܐ، ܠܐ ܩܡ ܫܒܟܝܬܐ ܘܠܐ ܒܬܪ ܫܒܟܝܬܐ. طبعا ܢܦܠܗ ܩܡ ܫܒܟܝܬܐ، ܐܝ ܚܕ حالة ܝܠܗ ܕܠܐ ܚܙܝܬܐ ܨܦܝܬܐ، ܘܗܪ ܗܕܟ ܢܦܠܗ ܨܘܪܬܐ ܒܬܪ ܫܒܟܝܬܐ، ܐܦ ܐܝ ܠܐ ܦܠܛܐ ܨܘܪܬܐ ܨܦܝܬܐ. فܐܝܐ ܟܠܗ ܐܬܝܐ ܝܠܗ ܡܢ ܒܘܠܒܠܐ ܕܒܪܐ ܓܘ ܛܠܝܚܬܐ. ܘܐܟܐ ܙܗܘܪ، ܐܚܢܢ ܐܡܝܪܚ ܒܫܘܪܝܐ ܕܬܘܩܢܐ ܥܩܒܪܬܢܝܐ، ܐܡܝܪܚ ܟܠ ܙܘܥܐ ܕܒܪܐ ܓܘ ܓܘܫܡܐ ܕܐܢܫܐ ܟܐ ܒܪܐ ܒܝܕ ܥܩܒܪ̈ܝܬܐ. ܠܐܟܐ ܟܡܐ ܕܝܠܗ ܙܘܥܐ ܕܐܗܐ ܒܘܬܐ ܝܢ ܛܠܝܚܬܐ ܒܨܘܪܐ، ܐܝܢܐ ܟܠܗ ܒܪܝܐ ܝܠܗ ܒܝܕ ܥܩܒܪ̈ܝܬܐ ܕܓܘܢܐ ܕܥܝܢܐ، ܘܝܢ ܥܩܒܪ̈ܝܬܐ ܐܣܝܪ̈ܐ ܒܛܠܝܚܬܐ ܕܥܝܢܐ. فܗܕܟܐ ܐܝܡܢ ܕܐܡܝܪܢ ܙܘܥܐ، ܐܬܐ ܠܒܠܘܟ رأسا ܥܩܒܪ̈ܝܬܐ ܕܝܠܗܝ ܐܢܝ ܡܫܬܐܠܢ̈ܐ ܥܠ ܙܘܥܐ ܕܒܪܐ ܓܘ ܓܘܫܡܐ. ܐܗܐ بالنسبة ܕܐܢܝ ܪܘܟܒ̈ܐ ܘܨܘܪܬܐ ܢܦܠܬܐ ܥܠ ܫܒܟܝܬܐ. ܗܕܝܐ ܐܬܚ ܚܙܚ ܫܒܟܝܬܐ ܕܐܟܝ ܝܠܗ. ܐܡܪܐ، ܫܒܟܝܬܐ ܒܥܕܢܐ ܕܒܝܬܐ ܡܛܐ ܠܗ ܒܗܪܐ ܠܫܒܟܝܬܐ، ܐܡܪܐ ܐܝܬܢ ܓܘ ܫܒܟܝܬܐ ܟܘܪ̈ܬܐ ܩܝܣܝ̈ܐ ܘܟܘܪ̈ܬܐ ܡܚܪܘܛܝ̈ܐ. ܐܝܬ ܓܘ ܫܒܟܝܬܐ ܟܘܪ̈ܬܐ ܩܝܣܝ̈ܐ ܥܒܝܕܢ ܒܓܘܢܐ ܟܘܡܐ، ܘܟܘܪ̈ܬܐ ܡܚܪܘܛܝ̈ܐ ܡܓܘܢ̈ܐ ܡܢ ܣܡܘܩܐ ܘܝܪܘܩܐ ܘܡܝܠܢܐ. ܐܝܐ قصدي ܝܠܗ ܐܢܝ ܟܘܪ̈ܬܐ. ܐܢܝ ܕܝܠܗ ܒܕܘܡܝܐ ܕܩܝܣܐ، ܐܢܝ ܩܪܚ ܠܗܝ ܩܝܣܝ̈ܐ ܘܡܒܝܘܢܐ ܝܠܗܝ ܒܓܘܢܐ ܟܘܡܐ. ܐܝܢܐ ܟܘܪ̈ܬܐ ܡܚܪܘܛܝ̈ܐ، ܐܢܝ ܕܝܠܗ ܒܐܣܟܝܡܐ ܡܚܪܘܛܝܐ ܘܐܝܬܠܘܟ ܓܘܢܐ ܐܢ ܗܘܝ ܝܪܘܩܐ ܘܣܡܘܩܐ ܘܡܝܠܢܐ. ܗܕܟܐ ܓܘ ܫܒܟܝܬܐ ܐܢܝ ܟܘܪ̈ܬܐ ܐܝܬ ܘܐܢܝ ܝܠܗܝ ܡܩܒܠܢ̈ܐ ܒܗܪ̈ܝܐ. ܐܢܝ ܟܘܪ̈ܬܐ ܩܝܣܝ̈ܐ ܘܡܚܪܘܛܝ̈ܐ ܝܠܗ ܐܢܝ ܡܩܒܠܢ̈ܐ ܒܗܪ̈ܝܐ، ܕܬܪܓܡܝ ܡܥܒܕܢܘܬܐ ܒܗܪ̈ܝܐ ܠܫܚܘܠܐ ܕممكن ܠܕܡܓܐ ܡܢ ܦܫܩܬܐ، ܫܒܩܝ ܠܗ ܕܡܓܐ ܕܡܨܐ ܕܦܫܩ ܠܗܝ. فإذن ܐܝܡܢ ܕܢܦܠܗ ܨܘܪܬܐ ܥܠ ܕܐܢܝ ܟܘܪ̈ܬܐ ܩܝܣܝ̈ܐ ܘܡܚܪܘܛܝ̈ܐ، ܟܐ ܡܫܚܠܦܝ ܠܗ ܡܥܒܕܢܐ ܒܗܪܝܐ ܠܫܚܘܠܐ ܓܝܕܝܐ ܒܝܕ ܕܐܢܝ ܟܘܪ̈ܬܐ ܡܩܒܠܢ̈ܐ ܒܗܪ̈ܝܐ، ܡܫܢܝ ܫܚܘܠܐ ܓܝܕܝܐ ܠܓܝܕܐ ܕܚܙܝܬܐ ܘܚܪܬܐ ܒܐܙܠ ܠܛܒܥܐ ܒܬܪ ܪܫܝܐ ܩܕ ܡܦܫܩ ܠܗ ܒܕܘܡܝܐ ܕܨܘܪܬܐ. طبعا ܐܢܝ ܟܘܪ̈ܬܐ ܩܝܣܝ̈ܐ ܕܐܟܝ ܝܠܗܝ ܘܡܚܪܘܛܝܐ؟ ܒܐܡܪܐ ܝܠܗ ܚܒܫܝ ܟܘܪ̈ܬܐ ܩܝܣܝ̈ܐ ܥܠ rhodopsin. ܩܝܣܝ̈ܐ ܥܠ rhodopsin، ܝܥܢܝ ܝܠܗ ܨܒܥܐ ܕܬܥܒܕ ܒܒܗܪܐ ܘܫܒܩ ܟܘܪ̈ܬܐ ܩܝܣܝ̈ܐ ܕܩܒܠܝ ܠܒܗܪܐ ܟܘܦܐ. ܐܢ ܟܘܡܐ ܝܢ ܚܘܪܐ ܕܚܕ خافت، ܟܘܪ̈ܬܐ ܩܝܣܝ̈ܐ ܡܨܝ ܕܝܕܥܝ ܠܗ ܐܘܐ ܒܗܪܐ. ܐܝܢܐ ܟܘܪ̈ܬܐ ܡܚܪܘܛܝܐ ܓܘ ܫܒܟܝܬܐ ܟܐ ܡܬܥܒܕܝ ܒܒܗܪܐ ܣܡܘܚܐ، ܝܥܢܝ ܚܝܠܢܐ. ܘܐܢܝ ܗܪ ܗܕܟ ܟܐ ܡܫܘܬܦܝ ܓܘ ܡܦܪܝܬܐ ܕܨܘܪܬܐ ܬܩܢܬܐ ܘܩܒܠܐ ܠܓܘܢ̈ܐ ܡܫܚܠܦ̈ܐ. ܡܚܙܝ ܐܢܝ ܟܘܪ̈ܬܐ ܡܚܪܘܛܝܐ صورة بالدقة الواضحة، أقصى دقة ܗܘܝܐ، ܘܒܝܗܒܐ ܠܘܟ ܓܘܢ̈ܐ ܕܝܬ ܚܙܝܐ ܒܝܗ ܡܢܕܝܢ̈ܐ. ܐܝܟ ܕܝܬ ܚܙܝܐ ܓܘܢܐ ܝܪܘܩܐ ܘܚܘܪܐ ܘܟܘܡܐ ܘܡܝܠܢܐ ܘܫܪܟܐ ܕܐܢܝ ܓܘܢ̈ܐ ܕܝܠܗܝ ܩܡ ܥܝܢܘܟ. ܐܝܐ ܟܠܝܗܝ ܒܪܝ ܒܝܕ ܟܘܪ̈ܬܐ ܡܚܪܘܛܝܐ ܕܝܠܗܝ ܓܘ ܕܫܒܟܝܬܐ. ܐܝܢܐ ܟܘܪ̈ܬܐ ܩܝܣܝ̈ܐ ܡܚܙܝ ܡܢܕܝܢ̈ܐ، ܝܥܢܝ ܒܗܪܐ ܟܘܦܐ ܡܢ ܗܘܐ ܚܫܟܢܐ ܝܢ ܚܘܪܐ. طبعا ܓܘ ܫܒܟܝܬܐ ܕܒܪܢܫܐ ܐܝܬܠܢ ܬܠܬܐ ܐܕܫ̈ܐ ܡܢ ܟܘܪ̈ܬܐ ܡܚܪܘܛܝ̈ܐ. ܚܒܫ ܟܠ ܐܕܫܐ ܥܠ ܨܒܥܐ ܕܡܝܨ ܝܘܪܟܐ ܓܠܝܐ ܡܬܚܒܐ ܡܢ ܒܗܪܐ. ܘܥܕܢ ܫܪܝܬܐ ܕܕܡܓܐ ܠܫܚܘܠܐ ܐܬܝܢܐ ܥܠܗ ܡܢ ܕܐܢܝ ܬܠܬܐ ܐܕܫ̈ܐ ܕܟܘܪ̈ܬܐ ܡܚܪܘܛܝ̈ܐ، ܐܝ ܥܕܢܐ ܐܢܫܐ ܡܨܐ ܕܝܕܥ ܠܓܘܢܐ ܕܒܗܪܐ ܡܬܚܙܝܢ̈ܐ. ܟܠ ܟܘܪܬܐ ܒܗܪܝܬܐ ܒܝܕܥܐ ܚܕ ܝܘܪܟܐ ܓܠܝܐ ܡܬܚܒܐ. ܐܚܢܝ ܝܕܥܚ ܕܝܘܪܟܐ ܕܓܠܐ ܕܒܗܪܐ ܡܫܚܠܦܐ ܝܠܗ ܝܘܪܟܝܗܝ ܡܢ ܒܢܦܫܝܐ، ܡܢ ܬܚܘܬ، ܥܠ ܒܢܦܫܝܐ ܗܠ ܬܚܘܬ ܣܡܘܩܐ. ܐܢܝ ܟܠܝܗܝ ܝܘܪܟܐ ܓܠܝܐ ܝܠܗܝ. ܐܢܝ ܟܘܪ̈ܬܐ ܡܚܪܘܛܝ̈ܐ ܡܨܝ ܕܝܕܥܝ ܟܠ ܚܕ ܓܘܢܐ ܒܓܢܗ، ܘܡܫܕܪܝ ܫܚܘܠܐ ܓܝܕܝܐ ܟܠܝܗܝ ܠܨܘܒܐ ܕܩܠܦܬܐ ܕܡܘܚܐ. ܬܡܐ ܡܦܫܩ ܠܗ ܐܢܝ ܫܚܘܠܐ ܓܝܕܝܐ ܐܬܝܢ̈ܐ، ܘܡܨܬ ܚܙܬ ܐܗܐ ܨܘܪܬܐ ܕܝܘܬ ܚܙܝܐ ܠܗ ܩܡ ܥܝܢܘܟ ܒܦܫܝܛܘܬܐ. ܦܐ ܟܠܝܗܝ ܒܪܝܐ ܠܢ ܒܝܕ ܐܝܬܘܬܐ ܕܐܢܝ ܟܘܪ̈ܬܐ ܩܝܣܝ̈ܐ ܘܡܚܪܘܛܝ̈ܐ بالأخص. ܒܐܡܪܐ، ܟܠ ܫܓܘܫܝܐ ܐܘ ܥܪܝܒܘܬܐ ܠܚܕ ܡܢ ܕܐܢܝ ܟܘܪ̈ܬܐ ܡܚܪܘܛܝ̈ܐ ممكن ܡܡܛܐ ܠܣܡܝܘܬܐ ܕܓܘܢ̈ܐ. ܣܡܝܘܬܐ ܕܓܘܢ̈ܐ ܝܢ عمى الألوان. ܐܝܡܢ ܕܚܕ ܡܢ ܕܐܢܝ ܟܘܪ̈ܬܐ ܐܘ ܬܪܝ ܐܘ ܚܙܚ ܟܡܐ ܒܪܐ ܝܠܗ، حسب شدة عمى الألوان ܓܒܗ، ܒܪܝܐ حالة ܕܠܐ ܚܙܐ ܓܘܢ̈ܐ ܐܝܟ ܟܝܢܘܬܐ ܕܝܠܗܝ. ܘܝܠܗ ܡܪܥܐ ܕܠܐ ܡܨܐ ܛܦܝܐ ܒܝܗܝ ܡܢ ܦܪܫ ܓܘܢ̈ܐ ܡܬܚܒ̈ܐ. ܐܝܟ ܕܐܬܬ ܚܙܬ ܓܘܢܐ ܕtraffic light ܝܠܗ ܐܢܝ ܓܘܢ̈ܐ ܦܫܝܛܐ. ܚܕܟܡܐ ܐܝܡܢ ܕܗܘܐ ܒܘܠܒܠܐ ܓܘ ܟܘܪ̈ܬܐ ܡܚܪܘܛܝ̈ܐ ܕܝܗܝ، ܒܚܙܝ ܠܗ ܒܕܐܘܐ ܓܘܢܐ، ܚܙܝܐ ܕܚܕܟܡܐ ܡܫܚܠܦܐ ܝܠܗܝ. ܘܚܕܟܡܐ ܐܚܪܢܐ ܕܗܘܝܐ ܫܕܐ ܕܝܗܝ ܒܘܫ ܚܝܠܢܬܐ، ܒܚܙܝ ܠܗ ܗܕܟܐ. ܐܝܢܐ ܚܕܟܡܐ ܐܚܪܢܐ ܒܚܙܬ ܠܗܝ، ܠܐ ܡܨܝ ܕܚܙܝ ܓܘܢ̈ܐ ܒܦܫܝܛܘܬܐ ܐܝܟ ܕܐܬܝ ܚܙܬ ܠܗܝ، ܒܚܙܝ ܠܗܝ ܒܐܢܝ ܫܘܚܠܦ̈ܐ ܕܝܠܗ ܒܪܝܐ ܕܝܬ ܚܙܝܐ ܠܗ ܩܡ ܓܘܢܐ ܕܥܝܢܐ. ܦܐ ܐܝܐ ܡܨܚ ܥܒܕܚ ܠܗ اختبار ܐܚܢܝ، ܐܝܬܠܢ ܓܘ مختبر ܕܝܢ، ܡܨܚ ܥܒܕܚ ܠܗ ܒܘܬ ܚܕܟܡܐ ܨܘܪ̈ܝܬܐ ܓܠܝ ܟܣ ܝܠܘܦ̈ܐ، ܐܝܡܐ ܐܝܬܠܗ ܣܡܝܘܬܐ ܕܓܘܢ̈ܐ ܒܝܕ ܚܕܟܡܐ ܪܩܡܐ ܕܡܒܝܢܝ ܥܠ شاشة data show ܕܝܢ، ܘܡܨܚ ܚܙܚ ܠܗܝ ܐܢܝ، ܡܨܚ ܝܕܥܚ ܠܗ ܐܢܝ ܦܪ̈ܨܘܦܐ ܕܐܝܬܠܗܝ ܐܝܐ ܣܡܝܘܬܐ ܕܓܘܢ̈ܐ. ܒܐܡܪܐ، ܟܠ ܡܩܒܠܢܐ ܒܗܪܝܐ ܕܩܒܠ ܠܒܗܪܐ ܡܢ ܫܘܦܐ ܓܘ ܓܓܠܐ ܕܚܙܝܬܐ، ܐܝܐ ܓܓܠܐ ܕܚܙܝܬܐ ܝܠܗ مجال ܕرؤية ܕܝܘܟ. ܐܝܬܠܢ ܐܢܝ مجال ܕرؤية ܟܐ ܥܛܦܝ ܓܘܝܐ ܕܥܝܢܐ ܓܘ ܓܓܠܐ، ܓܘ ܫܒܟܝܬܐ ܕܥܝܢܐ. ܐܝܬ ܓܘ ܫܒܟܝܬܐ ܒܐܠܦܝ̈ܐ ܡܠܝܘܢ̈ܐ ܡܢ ܟܘܪ̈ܬܐ ܩܝܣܝ̈ܐ ܘܡܚܪܘܛܝ̈ܐ، ܟܠ ܚܕ ܡܬܥܒܕ ܒܚܕ ܦܢܝܬܐ ܡܢ ܓܓܠܐ ܕܚܙܝܬܐ، ܘܐܢܝ ܟܠܝܗܝ ܡܫܢܝ ܫܚܘܠܐ ܡܢ ܡܩܒܠܢ̈ܐ ܒܗܪ̈ܝܐ ܓܘ طبقة ܒܘܫ ܥܡܘܩܐ ܡܢ ܫܒܟܝܬܐ ܠܟܘܪ̈ܬܐ ܓܝܕܝ̈ܐ ܓܘ ܫܛܚܐ ܕܫܒܟܝܬܐ، ܘܚܪܬܐ ܡܠܝܘܢ̈ܐ ܡܢ ܣܪ̈ܢܐ ܕܐܢܝ ܟܘܪ̈ܬܐ ܓܝܕܝ̈ܐ ܟܐ ܦܠܛܝ ܡܢ ܥܝܢܐ ܠܬܪܨܬܐ ܕܓܝܕܐ ܕܚܙܝܬܐ. ܐܝܕܢ ܫܒܟܝܬܐ ܬܘܪܨܐ ܝܠܗ ܡܢ ܡܠܝܘܢ̈ܐ ܕܟܘܪ̈ܬܐ ܩܝܣܝ̈ܐ ܡܚܪܘܛܝ̈ܐ، ܟܠ ܚܕ ܡܢܝܗܝ ܡܬܪܨ ܚܕ ܓܝܕܐ ܕܦܠܛ ܠܫܛܚܐ ܕܫܒܟܝܬܐ. طبعا ܓܘ ܥܘܡܩܐ ܕܫܒܟܝܬܐ ܐܝܬܠܢ ܐܢܝ ܟܘܪ̈ܬܐ، ܝܥܢܝ ܐܟܐ ܫܛܚܐ ܕܫܒܟܝܬܐ ܝܠܗ ܘܐܢܝ ܥܘܡܩܐ ܕܫܒܟܝܬܐ، ܐܢܝ ܬܡܐ ܕܐܝܬ ܟܘܪ̈ܬܐ ܩܝܣܝ̈ܐ ܡܚܪܘܛܝ̈ܐ. ܨܘܪܬܐ ܢܦܠܬܐ ܠܐܟܐ ܕܝܠܗ ܥܠ ܫܛܚܐ ܕܫܒܟܝܬܐ، ܦܝܫܐ ܡܦܘܫܩܬܐ ܡܢ ܥܘܡܩܐ ܕܫܒܟܝܬܐ، ܘܐܝܐ مجال ܕܐܟܐ ܕܨܘܪܬܐ ܕܝܠܗ ܢܦܠܬܐ ܠܐܝ ܕܘܟܬܐ ܒܩܪܚ ܠܗ ܒܓܓܠܐ ܕܚܙܝܬܐ، ܘܬܡܐ ܦܝܫܝ ܡܫܘܕܪܐ ܫܚܘܠܐ ܓܝܕܝܐ ܠܓܝܕܐ ܕܚܙܝܬܐ ܕܦܠܛ ܡܢ ܟܠ ܥܝܢܐ، ܘܐܙܠ ܡܫܢܐ ܐܘܐ ܓܝܕܐ ܕܚܙܝܬܐ ܫܚܘܠܐ ܕܚܙܝܬܐ ܥܠ ܨܘܪܬܐ ܕܥܘܫܢܐ ܕܥܒܕܐ ܡܢ ܫܒܟܝܬܐ ܠܕܪܓܘܫܝܬܐ. ܚܙܝܬ ܐܟܐ ܕܪܓܘܫܝܬܐ ܝܠܗ ܕܦܠܛ ܠܗ ܡܢ ܥܝܢܐ، ܡܢ ܫܒܟܝܬܐ ܕܥܝܢܐ ܡܡܛܐ ܠܗ ܠܕܪܓܘܫܝܬܐ، ܘܚܪܬܐ ܡܫܢܐ ܥܘܫܢܐ ܕܥܒܕܐ ܠܛܒܥܐ ܒܬܪ ܪܫܝܐ ܓܘ ܩܠܦܐ ܕܡܘܚܐ، ܟܕ ܬܡܐ ܦܐܫ ܦܫܩܐ ܫܚܘܠܐ ܕܚܙܝܬܐ ܘܦܐܫ ܡܪܐ ܣܘܟܠܐ ܡܢ ܓܒܐ ܕܐܣܟܝܡܐ ܘܓܘܢܐ. ܗܕܟܐ ܦܝܫܐ ܚܙܝܬܐ، ܦܐܫ ܚܙܝܐ ܠܒܗܪܐ. ܐܝܢܐ ܐܢ ܐܬܚ ܫܩܠܚ ܠܗܕܡܐ ܐܚܪܢܐ ܕܝܠܗ ܕܠܫܢܐ ܝܢ ܛܥܡܬܐ، ܒܐܡܪܐ ܝܠܗ ܝܕܥ ܒܪܢܫܐ ܛܥܡܐ ܘܪܝܚܐ ܡܫܚܠܦܐ ܒܐܘܪܚܐ ܕܡܩܒܠܢ̈ܐ ܟܝܡܝܝ̈ܐ ܕܝܠܢܝ̈ܐ. ܐܚܢܝ ܓܘܢܐܝܬ ܝܘܚ ܫܩܠܐ ܡܩܒܠܢ̈ܐ ܟܝܡܝܝ̈ܐ، ܐܢܝ ܕܝܕܥܝ ܠܛܥܡܐ ܕܡܐܟܘܠܬܐ ܘܪܝܚܐ ܕܗܘܝܐ ܓܘ ܢܚܝܪܐ ܒܝܕ ܡܩܒܠܢ̈ܐ ܟܝܡܝܝ̈ܐ. ܟܕ ܓܘ ܛܥܡܬܐ ܡܪܐ ܟܐ ܟܦܫܝ ܡܩܒܠܢ̈ܐ ܟܝܡܝܝ̈ܐ ܠܛܥܡܬܐ ܓܘ ܗܠܩܐ ܕܛܥܡܬܐ. ܗܠܩܐ ܕܛܥܡܬܐ ܡܪܐ ܗܘܝ ܣܘܓܐ ܕܗܠܩܐ ܕܛܥܡܬܐ ܕܡܛܐ ܡܢܝܢܐ ܩܘܪܒܐ ܕ10,000 ܗܠܩ̈ܐ، ܢܦܝܠܐ ܥܠ ܠܫܢܐ ܒܝܢ ܢܕܝܘ̈ܬܐ ܡܫܡܗ̈ܐ ܒܚܠܡܬܐ. ܚܠܡܬܐ، ܐܢܝ ܚܠܡܬܐ ܝܠܗ ܚܕܟܡܐ ܡܢܕܝܢ̈ܐ ܦܠܝܛܐ ܥܠ ܫܛܚܐ ܕܠܫܢܐ ܓܘ ܥܘܡܩܐ، ܐܢܝ ܩܪܚ ܠܗ ܚܠܡܬܐ، ܡܐ ܒܝܢܝܗܝ ܐܝܬܠܢ ܐܢܝ ܗܠܩܐ ܕܛܥܡܬܐ. ܐܢܝ ܝܠܗ ܗܠܩܐ ܕܛܥܡܬܐ. ܟܘܪ̈ܬܐ ܡܩܒܠܢ̈ܐ ܟܝܡܝܝ̈ܐ ܝܠܗܝ، ܐܝܡܢ ܕܥܒܪܝ ܗܘܠܐ ܟܝܡܝܝܐ ܓܘܝܗܝ ܥܒܪ ܒܙܥܐ، ܡܦܫܩܝ ܠܗ ܐܘܐ ܗܘܠܐ ܟܝܡܝܝܐ حسب ܐܕܫ̈ܐ، ܘܡܫܕܪܝ ܫܚܘܠܐ ܓܝܕܝܐ ܠܓܝܕܐ، ܦܠܝܛܐ ܡܢ ܕܐܢܝ ܡܩܒܠܢ̈ܐ ܟܝܡܝܝ̈ܐ، ܘܐܙܠ ܠܦܢܝ̈ܬܐ ܕܝܠܢܝ̈ܐ ܕܕܡܓܐ ܩܕ ܡܨܐ ܕܝܕܥ ܠܛܥܡܐ. ܡܪܐ ܘܡܢܝܗܝ ܡܐ ܕܐܝܬ ܓܘ ܒܠܘܥܬܐ ܗܪ ܗܕܟ ܘܓܘ ܐܓܪܐ ܕܦܘܡܐ، ܠܐ ܒܣ ܓܘ ܠܫܢܐ ܐܝܬ ܐܢܝ ܗܠܩܐ ܕܛܥܡܬܐ ܝܢ ܚܠܡܬܐ، ܐܝܢܐ ܐܝܬ ܓܘ ܐܓܪܐ ܕܦܘܡܐ، ܓܘ سقف ܕܦܘܡܐ، ܗܪ ܗܕܟ ܓܘ ܒܠܘܥܬܐ ܐܝܬ ܐܢܝ ܗܠܩܐ ܕܛܥܡܬܐ. ܥܒܪܝ ܗܘܠܐ ܟܝܡܝܝܐ ܕܐܝܬܢ ܓܘ ܬܘܪܣܝܐ، ܠܐ ܨܒܝܐ، ܐܝܢܐ ܦܝܫܐ ܡܦܘܫܪܐ ܓܘ ܪܝܪܐ، ܐܚܢܝ ܐܘ ܪܝܪܐ ܕܝܠܗ ܓܘ ܦܘܡܢ، ܝܠܗ ܐܢܢܩܝܐ ܩܐ ܡܦܫܪܬܐ ܕܬܘܪܣܝܐ، ܘܦܐܫ ܡܕܝܘܐ ܩܕ ܡܨܐ ܕܥܒܪ ܠܗܠܩܐ ܕܛܥܡܬܐ. ܐܝܢܐ ܒܪܝܙܐ ܠܐ ܡܨܐ ܥܒܪ ܓܘ ܗܠܩܐ ܕܛܥܡܬܐ. ܪܒܐ ܥܕܢܐ ܐܝܡܢ ܕܗܘܐ ܠܫܢܘܟ ܒܪܝܙܐ، ܠܐ ܡܨܐ ܕܫܩܠܬ ܛܝܡܐ. ܣܒܒ ܠܐ ܝܠܗ ܒܫܪܐ ܐܢܝ ܗܘܠܐ ܟܝܡܝܝܐ ܕܐܝܬ ܓܘ ܬܘܪܣܝܐ، ܐܝܢܐ ܠܙܡ ܦܝܫܝ ܡܦܘܫܪܐ ܒܝܕ ܪܝܪܐ، ܩܕ ܡܨܝ ܕܥܒܪܝ ܠܗܠܩܐ ܕܛܥܡܬܐ ܥܒܪ ܕܐܘܐ ܒܙܥܐ ܙܥܘܪܐ ܕܐܝܬܢ ܥܠ ܪܫܗ. ܘܐܣܪܝ ܒܡܩܒܠܢ̈ܐ ܟܝܡܝܝ̈ܐ ܘܡܙܗܪܢܝ ܟܘܪ̈ܬܐ ܓܝܕܝ̈ܐ ܐܢܝ ܕܩܪܡܝ ܠܫܛܚܐ ܓܘܝܐ ܕܗܠܩܐ ܕܛܥܡܬܐ. ܗܝ ܥܕܢܐ ܦܝܫܝ ܡܫܘܕܪܐ ܫܚܘܠܐ ܓܝܕܝܐ، ܘܚܪܬܐ ܡܚܙܢ ܕܐܟܝ ܐܙܠ ܫܚܘܠܐ ܓܝܕܝܐ ܕܛܥܡܬܐ. ܒܐܡܪܐ ܝܠܗ ܡܨܘܒܝ ܫܚܘܠܐ ܓܝܕܝܐ ܕܛܥܡܬܐ ܠܓܘܙܥܐ ܕܕܡܓܐ، ܘܗܝ ܕܡܡܛܐ ܠܗ ܠܕܪܓܘܫܝܬܐ، ܘܒܫܘܠܡܐ ܠܦܢܝܬܐ ܕܛܥܡܬܐ ܓܘ ܩܠܦܐ ܕܡܘܚܐ ܟܕ ܬܡܐ ܦܝܫ ܡܦܘܫܩܐ ܛܥܡܐ. ܐܝܢܐ ܡܝܟܬܐ، ܒܐܡܪܐ ܝܠܗ ܓܘ ܡܝܟܬܐ، ܐܝ ܕܒܪܝܐ ܒܝܕ ܢܚܝܪܐ، ܒܐܡܪܐ ܝܠܗ ܝܕܥ ܡܩܒܠܢ̈ܐ ܟܝܡܝܝ̈ܐ ܓܘ ܐܓܪܐ ܕܚܠܝܠܘܬܐ ܢܚܝܪܝܬܐ ܠܗܘܠܐ ܟܝܡܝܝ̈ܐ، ܒܣ ܐܢܝ ܕܠܐ ܝܠܗ ܡܕܝܘܐ ܓܘ ܪܝܪܐ، ܐܝܢܐ ܕܐܝܬ ܓܘ ܗܘܐ. ܦܬܚܐ ܒܝܕܥ ܠܗܝ، ܒܝܕܥܝ ܠܗ ܐܢܝ ܡܩܒܠܢ̈ܐ ܟܝܡܝܝ̈ܐ ܠܐܢܝ ܗܘܠܐ ܟܝܡܝܝ̈ܐ ܕܐܝܬܢ ܓܘ ܗܘܐ. ܥܒܪ ܡܩܒܠܢ̈ܐ ܟܝܡܝܝ̈ܐ ܕܐܝܬܢ ܓܘ ܚܠܝܠܘܬܐ ܕܢܚܝܪܐ. ܡܩܒܠܢ̈ܐ ܟܝܡܝܝ̈ܐ ܡܕܝܠܢܝ̈ܐ ܕܡܫܡܗܝ ܒܡܩܒܠܢ̈ܐ ܕܡܝܟܬܐ، ܐܝܬ ܓܘ ܚܠܒܐ ܩܪܡܝܐ ܡܚܘܛܝܐ، ܗܘ ܕܡܟܣܐ ܚܠܝܠܘܬܐ ܢܚܝܪܝܬܐ. ܐܚܢܝ ܐܡܝܪܢ ܗܘ ܕܥܒܪ ܓܘ ܚܠܝܠܘܬܐ ܢܚܝܪܝܬܐ، ܒܝܕ ܡܣܬܘܢܝܬ̈ܐ ܘܡܚܘܛܐ ܕܐܝܒܝ، ܟܐ ܡܨܦܝ ܠܗ ܗܘܐ، ܘܥܒܪ ܓܘ ܚܠܒܐ ܡܚܘܛܝܐ ܦܐܫ ܡܘܪܛܒܐ ܘܡܫܘܚܢܐ، ܘܗܪ ܗܕܟ ܐܟܐ ܓܘ ܚܠܒܐ ܡܚܘܛܝܐ ܕܚܠܝܠܘܬܐ ܢܚܝܪܝܬܐ، ܡܨܚ ܝܕܥܚ ܪܝܚܐ ܕܐܝܬܢ ܓܘ ܗܘܐ. ܐܢ ܗܘܐ، ܐܘܐ ܗܘܐ ܕܝܘܚ ܡܣܘܩܘܢ ܠܗ ܗܘܐ ܡܪܐ ܪܝܚܐ ܠܐ ܒܣܝܡܐ، ܠܐ ܡܥܒܪܚ ܠܗ ܠܓܘܝܐ ܕܪܐܬܐ ܘܗܕܡ̈ܐ ܐܚܪ̈ܢܐ ܕܒܘܒܝܢ ܦܝܫܘܬܢܝܐ. ܗܕܟܐ ܡܪܚܩܚ ܠܗ ܘܒܪܚܩܚ ܡܢ ܕܗܝ ܦܢܝܬܐ. ܦܐ ܡܩܒܠܢ̈ܐ ܟܝܡܝܝ̈ܐ ܪܒܐ ܐܢܢܩܝܐ ܝܠܗ ܕܡܝܟܬܐ، ܩܕ ܝܕܥܚ ܐܝܟܐ ܐܝܬ ܪܝܚܐ ܣܪܝܐ ܘܪܚܩܚ ܡܢܝܗܝ. ܒܐܡܪܐ، ܣܪܛܐ ܕܕܩܬܬܐ ܕܪܝܚܐ، ܕܩܬܬܐ ܕܡܩܒܠܢ̈ܐ ܟܝܡܝܝ̈ܐ ܕܝܠܢܝ̈ܐ ܕܐܝܬܢ ܓܘ ܡܩܒܠܢ̈ܐ ܕܪܝܚܐ، ܡܙܗܪܢܝ ܐܢܝ ܡܩܒܠܢ̈ܐ ܕܡܫܢܝ ܫܚܘܠܐ ܓܝܕܝܐ ܠܒܨܠܐ ܕܡܝܟܬܐ، ܐܟܐ ܝܠܗ ܒܨܠܐ ܕܡܝܟܬܐ، ܐܝܐ ܝܠܗ ܒܨܠܐ ܕܡܝܟܬܐ، ܐܝܐ ܒܨܠܐ ܕܡܝܟܬܐ ܝܠܗ ܕܪܝܚܐ، ܘܝܠܗ ܪܘܟܒܐ ܓܘ ܬܘܩܢܐ ܚܘܦܝܐ، ܗܘ ܒܓܪܗ ܡܘܒܠܐ ܠܦܩܪܬܐ ܕܐܡܝܓܕܠܐ، ܐܦ ܗܘ ܝܠܗ ܡܪܐ ܐܣܟܝܡܐ ܠܘܙܝܐ ܘܚܕ ܪܘܟܒܐ ܐܚܪܢܐ ܝܠܗ ܕܬܘܩܢܐ ܚܘܦܝܐ، ܘܡܢ ܕܗܘ ܟܐ ܡܫܢܐ ܠܦܢܝܬܐ ܕܡܝܟܬܐ ܓܘ ܩܠܦܬܐ ܕܡܘܚܐ. ܐܟܐ ترتيب ܕܝܗ ܓܘ ܟܬܒܐ ܚܕܟܡܐ ܚܠܛܐ ܝܠܗ، ܥܒܕ ܠܗ ܐܝܟ ܕܚܙܝܐ ܝܠܗ ܓܘ ܕܐܗܐ ترتيب. ܗܕܟܐ ܦܐܫ ܡܫܘܢܝܐ ܡܢ ܡܩܒܠܢ̈ܐ ܟܝܡܝܝ̈ܐ ܕܡܝܟܬܐ ܠܒܨܠܐ ܕܡܝܟܬܐ، ܘܚܪܬܐ ܒܐܙܠ ܠܐܡܝܓܕܠܐ ܕܝܠܗ ܓܘ ܬܘܩܢܐ ܚܘܦܝܐ، ܘܒܪܚܫ ܠܨܘܒܐ ܕܩܠܦܬܐ ܕܡܘܚܐ. ܗܕܟܐ ܐܬܚ ܫܩܠܚ ܫܒܝܠܐ ܕܥܡܬܐ ܕܝܠܗ ܓܘ ܟܬܒܘܟ، ܡܚܙܘܝܐ ܝܠܗ ܓܘ ܕܐܗܐ ܐܣܟܝܡܐ، ܒܐܡܪܐ ܝܠܗ ܡܢ ܗܠܩܐ ܕܛܥܡܬܐ ܕܐܝܬܢ ܓܘ ܠܫܢܐ، ܦܐܫ ܡܫܘܢܝܐ ܫܚܘܠܐ ܓܝܕܝܐ ܠܓܘܙܥܐ ܕܕܡܓܐ، ܠܕܪܓܘܫܝܬܐ، ܘܠܦܢܝܬܐ ܕܛܥܡܬܐ ܓܘ ܩܠܒܬܐ ܕܡܘܚܐ ܕܝܠܗ ܓܘ ܛܒܥܐ ܓܘܕܢܝܐ. ܗܕܟܐ ܦܐܫ ܡܫܘܢܝܐ ܫܚܘܠܐ ܕܥܡܬܐ. ܐܝܢܐ ܕܡܝܟܬܐ، ܒܐܬܐ ܡܢ ܡܩܒܠܢܐ ܕܡܝܟܬܐ ܓܘ ܐܓܪܐ ܕܢܚܝܪܐ، ܠܨܘܒܐ ܕܒܨܠܐ ܕܡܝܟܬܐ، ܐܝܐ ܒܨܠܬܐ ܕܡܝܟܬܐ ܝܠܗ، ܚܪܬܐ ܒܐܙܠ ܠܐܡܝܓܕܠܐ، ܐܘܐ ܐܡܝܓܕܠܐ ܝܠܗ، ܘܡܢ ܐܡܝܓܕܠܐ ܒܐܙܠ ܠܦܢܝܬܐ ܕܡܝܟܬܐ ܓܘ ܩܠܒܬܐ ܕܡܘܚܐ ܓܘ ܛܒܥܐ ܓܘܝܢܝܐ، ܬܡܐ ܡܨܐ ܕܝܕܥܬ ܠܩܠܒܬܐ ܠܪܝܚܐ. ܐܝܢܐ ܐܢ ܐܬܚ ܠܗܕܡܐ ܐܚܪܝܐ ܕܐܝܬܠܢ ܕܝܠܗ ܓܠܕܐ. ܒܐܡܪܐ ܝܠܗ ܓܘ ܓܠܕܐ ܐܝܬܠܢ ܪܒܐ ܫܕܬ̈ܐ، مثلا ܐܝܬܠܢ ܕܡܨܚ ܪܥܫܚ ܒܚܠܘܨܝܐ ܘܚܡܝܡܘܬܐ ܘܡܪܥܐ ܓܘܗ. ܦܐ ܓܠܕܢ ܐܝܬܠܗ ܐܢܐ ܡܩܒܠܢ̈ܐ ܕܝܬ ܒܚܙܝܐ ܠܗ ܓܘ ܐܣܟܝܡܐ، ܩܕ ܒܝܗ ܪܥܫܚ ܒܕ ܐܢܐ ܡܥܒܕܢ̈ܐ ܡܢ ܚܠܘܨܝܐ ܐܝܡܢ ܕܝܘܚ مثلا ܕܝܫܐ ܥܠ ܕܐܘܐ ܓܠܕܐ، ܝܢ ܡܪܥܐ ܐܝܡܢ ܕܝܠܗ ܥܒܪܐ ܚܕ ܡܒܪܝܢܐ ܕܡܪܥܐ ܝܢ ܚܕ ܕܡܒܘܣ ܠܓܘܝܐ، ܝܢ ܫܚܢܬܐ ܚܡܝܡܘܬܐ، ܝܢ ܓܝܫܬܐ ܒܪܥܫܬܐ ܒܚܕ ܫܛܚܐ، ܝܢ ܒܩܪܝܪܘܬܐ، ܐܢܐ ܟܠܝܗܝ ܡܨܚ ܪܥܫܚ ܒܝܗܝ ܒܓܠܕܐ. ܘܩܐ ܝܕܥܬܐ، معلومات ܓܘܢܝܐ، ܓܠܕܐ ܝܠܗ ܗܘ ܗܕܡܐ ܒܘܫ ܓܘܪܐ ܓܘ ܓܘܫܡܐ ܕܐܢܫܐ. ܒܐܡܪܐ ܝܠܗ ܟܕ ܝܠܗ ܗܘ ܗܕܡܐ ܪܒܐ ܓܘܪܐ، ܐܝܬܠܢ ܚܕ ܡܘܕܥܢܘܬܐ ܐܠܗ ܒܐܡܪܐ ܝܠܗ ܩܕ ܐܘܐ ܓܠܕܐ ܓܘ 2 ܣܢܬܝܡ̈ܐ ܘܦܠܓܐ ܡܢ ܓܠܕܐ ܕܐܢܫܐ، ܐܝܬ ܚܕ ܡܢܝܢܐ ܪܒܐ ܓܘܪܐ ܡܢ ܡܩܒܠܢ̈ܐ ܪ̈ܚܫܝܐ ܓܘܗ، ܟܕ ܐܝܬ ܩܘܪܒܐ ܕ 500,000 ܡܢ ܡܩܒܠܢ̈ܐ ܕܡܪܥܐ، ܘܗܪ ܗܕܟ ܡܢ، ܒܐܡܪܐ ܝܠܗ، ܐܝܬ ܓܘ ܓܠܕܐ ܩܘܪܒܐ ܕ500 ܡܢ ܬܝܪ̈ܬܐ ܕܥܬܢܝ̈ܐ، ܘܒܘܫ ܪܒܐ ܡܢ 1000 ܡܢ ܫܘܠܡܐ ܓܝܕܝܐ، ܘ100 ܬܝܪ̈ܬܐ ܙܝܬܝ̈ܐ، ܘ150 ܡܢ ܡܩܒܠܢ̈ܐ ܕܚܠܘܨܝܐ، ܘ75 ܡܢ ܡܩܒܠܢ̈ܐ ܕܫܚܝܢܘܬܐ، ܘ10 ܡܢ ܡܩܒܠܢ̈ܐ ܕܩܪܝܪܘܬܐ، ܐܝܐ ܟܠܗ ܓܘ 2 ܣܢܬܝܡ ܘܦܠܓܐ ܡܢ ܓܠܕܐ. ܓܘ 2 ܣܢܬܝܡ ܘܦܠܓܐ ܡܢ ܓܠܕܐ ܡܨܬ ܚܙܬ ܐܢܐ ܟܠܝܗܝ ܡܢܝܢ̈ܐ ܡܢ ܡܩܒܠܢ̈ܐ ܡܢ ܬܝܪ̈ܬܐ ܕܥܬܢܝ̈ܐ ܘܙܝܬܝ̈ܐ ܘܫܘܠܡܐ ܓܝܕܝܐ، ܘܡܩܒܠܢ̈ܐ ܕܚܠܘܨܝܐ ܕܝܘܚ ܒܐܡܪܐ 150، ܘ75 ܡܢ ܡܩܒܠܢ̈ܐ ܕܫܚܝܢܘܬܐ، ܘ10 ܡܢ ܡܩܒܠܢ̈ܐ ܕܩܪܝܪܘܬܐ. ܦܐ ܐܢܐ ܟܠܝܗܝ ܡܨܚ ܚܙܚ ܠܗܝ ܓܘ ܓܠܕܐ ܓܘ ܕܐܗܐ، ܓܘ 2 ܣܢܬܝܡ ܘܦܠܓܐ. ܦܐ ܡܗܕܟܐ ܐܡܪܚ ܠܗ ܐܘܐ ܗܕܡܐ ܝܠܗ ܒܘܫ ܓܘܪܐ ܓܘ ܗܕܡ̈ܐ ܕܓܘܫܡܐ ܘܒܘܫ ܙܢܢܝܐ. ܒܐܡܪܐ ܡܦܪܝ ܡܩܒܠܢ̈ܐ ܡܥܢܝ̈ܐ ܕܦܪܣܝ ܓܘ ܓܠܕܐ، ܡܨܝܬܐ ܕܪܥܫܬܐ ܒܓܝܫܬܐ ܘܚܠܘܨܝܐ ܘܓܪܫܬܐ. ܫܩܠܚ ܩܕܡܝܐ ܕܓܝܫܐ. ܒܐܡܪܐ ܩܢܛܪܢܝ ܡܩܒܠܢ̈ܐ ܕܓܝܫܐ ܓܒ ܒܪܢܫܐ ܓܘ ܦܬܐ ܘܠܫܢܐ ܘܓܒܢ̈ܐ ܕܨܒܥ̈ܐ. ܟܕ ܫܘܬܦ ܣܥܪܐ ܕܓܘܫܡܐ ܓܘ ܪܥܫܬܐ ܒܓܝܫܬܐ، ܐܦܢ ܣܥܪܐ ܝܠܗ ܡܝܬܐ، ܐܝܢܐ ܡܨܚ ܪܥܫܚ ܒܓܝܫܬܐ، ܟܕ ܦܠܝܡܘܬܐ ܕܡܣܬܐ ܟܐ ܡܙܗܪܢܐ ܡܢܝܢܐ ܓܘܪܐ ܡܢ ܡܩܒܠܢ̈ܐ ܡܥܢܝ̈ܐ ܕܐܝܬܢ ܓܘ ܐܣܐ ܕܒܨܠܬܐ ܕܡܣܬܐ ܓܘ ܓܠܕܐ. ܓܘ ܐܣܐ ܕܡܣܬܐ ܐܝܬ ܡܩܒܠܢ̈ܐ ܡܥܢܝ̈ܐ، ܩܕ ܟܠ ܥܕܢܐ ܕܦܠܡܐ ܐܝܐ ܡܣܬܐ ܡܨܬ ܪܥܫܬ ܒܝܗ. ܒܣ ܐܝܢܐ ܐܝܡܢ ܐܬ ܩܛܥܬ ܐܗܐ ܡܣܬܐ ܠܐ ܪܥܫܬ ܒܝܗ، لأنه ܬܡܐ ܠܝܬ ܡܩܒܠܢ̈ܐ ܡܥܢܝ̈ܐ. ܐܝܢܐ ܕܘܟܬܐ ܕܗܘܝܐ ܥܒܪܬܐ ܡܣܬܐ ܓܘ ܓܠܕܐ، ܬܡܐ ܐܝܬ ܡܩܒܠܢ̈ܐ ܡܥܢܝ̈ܐ ܘܬܡܐ ܡܨܬ ܪܥܫܬ ܒܬ ܓܝܫܬܐ ܡܢܗ. ܐܝܢܐ ܒܢܣܒܬ ܚܡܝܡܘܬܐ ܒܐܡܪܐ ܐܝܬ ܓܘ ܓܠܕܐ ܬܪܝ ܐܕܫ̈ܐ ܡܢ ܡܩܒܠܢ̈ܐ ܚܡܝܡܘܬܢܝ̈ܐ، ܕܝܠܢܝ̈ܐ، ܕܝܩܘܬܐ ܕܕܪܓܐ ܕܚܡܝܡܘܬܐ، ܟܕ ܡܩܒܠܢ̈ܐ ܕܩܪܝܪܘܬܐ ܐܢܝ ܕܐܡܝܪܢ ܡܢܝܢܝܗܝ ܒܘܫ ܒܨܘܪܐ ܝܠܗ ܡܢ ܫܚܝܢܘܬܐ، ܝܠܗܝ ܝܬܝܪ ܪܥܫܬܐ ܒܕܪܓܐ ܕܚܡܝܡܘܬܐ ܬܚܘܬ 20 ܕܪ̈ܓܐ ܡܝܐ. ܐܝܟ ܕܝܬ ܚܙܝܐ ܐܟܐ ܩܪܝܪܘܬܐ، ܐܝܬ ܡܩܒܠܢ̈ܐ ܕܩܪܝܪܘܬܐ ܕܝܕܥܝ ܠܗ ܐܗܐ ܒܘܨܪܐ ܕܪܓܐ ܕܚܡܝܡܘܬܐ. ܐܝܢܐ ܡܩܒܠܢ̈ܐ ܕܫܚܝܢܘܬܐ، ܕܚܙܐ ܠܢ ܡܢܝܢܐ ܒܘܫ ܪܒܐ ܝܠܗ، 25 ܡܩܒܠܢ̈ܐ ܝܠܗܝ، ܟܐ ܩܒܠܝ ܠܕܪܓܐ ܕܚܡܝܡܘܬܐ ܕܡܬܚܐ ܒܝܢ 30 ܠ45 ܕܪ̈ܓܐ ܡܐܝ̈ܐ. ܐܝܢܐ ܟܐ ܩܢܛܪܢܝ ܓܘ ܓܠܕܐ ܕܓܘܫܡܐ ܡܩܒܠܢ̈ܐ ܕܡܪܥܐ ܕܚܒܫܝ ܟܘܪ̈ܬܐ ܓܝܕܝ̈ܐ ܪ̈ܚܫܝܐ، ܢܦܠܝ ܓܘ ܐܣܐ ܕܩܠܦܬܐ ܓܘ ܓܘܫܡܐ ܟܠܗ. ܐܟܐ ܐܣܐ ܕܩܠܦܬܐ ܝܢ ܓܘ بشرة ܕܐܢܫܐ، ܐܝܬ ܐܢܐ ܡܩܒܠܢ̈ܐ ܕܡܪܥܐ ܓܘ ܐܣܐ ܕܝܗ، ܐܢܐ ܡܩܒܠܢ̈ܐ ܕܡܪܥܐ ܝܠܗܝ. ܟܠ ܚܕ ܡܪܥܐ ܕܡܚܐ، ܟܠ ܚܕ ضربة ܝܢ ܚܕ ܓܪܫܬܐ ܕܒܪܝܐ ܓܘ ܓܠܕܐ ܡܨܐ ܕܪܥܫܝ ܒܝܗ ܐܢܐ ܡܩܒܠܢ̈ܐ ܕܡܪܥܐ. ܟܕ ܬܘܩܦܐ ܡܢܝܐ ܝܢ ܟܗܪܒܝܐ ܝܢ ܟܝܡܝܝܐ، ܟܐ ܡܙܗܪܢܝ ܠܐܢܐ ܡܩܒܠܢ̈ܐ ܕܡܪܥܐ. ܟܕ ܫܚܠܦ ܐܕܫܐ ܕܡܩܒܠܢܐ ܕܡܪܥܐ ܘܡܢܝܢܗ ܒܫܘܚܠܦܐ ܕܦܢܝܬܐ ܓܘ ܓܘܫܡܐ. ܐܝܡܢ ܕܗܘܐ، مثلا ܚܕ ܕܘܟܬܐ ܐܝܬ ܡܩܒܠܢ̈ܐ ܕܡܪܥܐ ܒܠܒܝܕܘܬܐ ܓܘ ܦܘܡܐ ܘܬܪܝܢ ܐܝܕܬ̈ܐ ܒܘܫ ܡܢ ܥܘܩܒܐ ܕܐܩܠܐ. ܬܡܐ ܕܐܝܬ ܡܢܝܢܐ ܒܘܫ ܒܨܘܪܐ ܡܢ ܡܩܒܠܢ̈ܐ ܕܡܪܥܐ. ܐܝܢܐ ܓܘ ܦܘܡܐ، ܓܘ ܣܦܘ̈ܬܐ بالأخص، ܘܐܝܕܬ̈ܐ، ܓܘ ܦܬܐ ܕܐܝܕܐ، ܬܡܐ ܒܚܙܬ ܡܩܒܠܢ̈ܐ ܕܡܪܥܐ ܒܘܫ ܝܗܘܝ ܪܒܐ. ܣܒܒ ܬܡܐ ܒܘܫ ܝܠܗ ܓܠܝܚܬܐ ܠܟܪܘܟܝܐ ܒܪܝܐ. ܗܕܟܐ ܡܫܢܐ ܫܚܘܠܐ ܓܝܕܝܐ ܐܬܝܢܐ ܡܢ ܓܠܕܐ، ܡܢ ܕܐܢܝ ܬܠܬܢܝ ܡܩܒܠܢ̈ܐ، ܠܚܘܠܐ ܟܘܒܝܐ، ܚܪܬܐ ܠܓܘܙܥܐ ܕܕܡܓܐ، ܘܡܛܝ ܠܕܪܓܘܫܝܬܐ، ܘܚܪܬܐ ܡܛܝ ܠܩܢܛܪܘܢ ܕܫܬܐ ܪܚܫܝܬܐ ܙܘܥܝܬܐ ܓܘ ܛܒܥܐ ܓܘܕܢܝܐ ܡܢ ܩܠܦܬܐ. ܟܕ ܬܡܐ ܒܪܝܐ ܦܫܩܬܐ ܕܐܢܝ ܫܚܘܠܐ ܓܝܕܝܐ ܐܬܝܢܐ ܐܠܝܗܝ ܘܫܩܠܝ ܩܒܠܬܐ ܠܚܡܬܐ ܠܗܘ ܡܥܒܕܢܐ. ܗܠ ܐܟܐ ܦܪܩܚ ܠܐܗܐ ܣܗܡܐ، ܒܗܝܒܝ ܝܘܚ ܬܦܩܚ ܒܝܘܟܘܢ ܓܘ ܕܪܫܐ ܕܐܬܝ. ܩܒܠܘܢ ܚܘܒܢ ܘܐܝܩܪܢ ܘܦܘܫܘܢ ܒܫܝܢܐ.